ສະຫວັດດີຄັບຄຸນຄູ. ເປີດຄລິບມາກໍຍິ້ມບໍ່ຮຸບແລ້ວທຸກຄົນ. ຄລິບຕໍ່ໄປນີ້ ບ່າວພິມຕັດຄລິບໄປ ລຽງຄລິບໄປ ກໍຮູ້ສຶກແບບອົມຍິ້ມ ຊຸ່ມຊ່ຳຫົວໃຈ ແລະ ຫຼາຍໆຄົນໄດ້ເຫັນຄລິບນີ້ ກໍອາດຈະຊຸ່ມຊ່ຳຫົວໃຈເໝືອນກັບບ່າວພິມທຸກຄົນ. ໂອ້ ໄມ່ຄິດໄມ່ຝັນ. ຂອບຄຸນທຸກຄົນ. ບ່າວພິມຂອບຄຸນທຸກຄົນ ຂອບຄຸນ FC ຫຼາຍທ່ານເລີຍແຫຼະ ທີ່ວ່າຄອມເມັນບອກຄລິບບ່າວພິມມື້ວານນີ້ວ່າ ບ່າວພິມ ຍັງຄຸນຄູຂອງເມືອງໄທນະ ຄຸນຄູແຕ່ລະຄົນສວຍມາກ. ນະ ບ່າວພິມກໍເລີຍວ່າບໍ່ລໍຊ້າທຸກຄົນ ຂໍມາທຳຄລິບຕອບຄອມເມັນທີ່ວ່າ FC ຄອມເມັນບອກວ່າຄຸນຄູເມືອງໄທໜ້າຮັກ ແລ້ວກໍສວຍຂະໜາດໃດທຸກຄົນ. ມື້ນີ້ກໍຫົວໃຈກະຊຸ່ມກະຊວຍກັນອີກຕື່ມຄັ້ງໜຶ່ງທຸກຄົນ. ຖ້າຜູ້ໃດຢາກຈະເບິ່ງຄລິບນີ້ ເຮົາມາກົດໄລກັນກ່ອນທຸກຄົນ ກົດແຊ ພ້ອມກັບກົດ Subscribe ເພື່ອກ້າວໄປສູ່ 100,000 ຊັບໃຫ້ຄຸນພິມໄດ້ທຸກຄົນ. ມາທຸກຄົນ ດຽວເຮົາໄປບຳລຸງຫົວໃຈກັນກ່ອນ ໂດຍສະເພາະກໍແມ່ນໜຸ່ມໆນະ. ຄລິບນີ້ກໍເອົາຄວາມງາມ ຄວາມສວຍຂອງຄຸນຄູເມືອງໄທມາຕ້ອນມາຝາກໄປ. ຄົນແລກທຸກຄົນ ອຸ້ຍ ນີ້ຄືຄຸນຄູຂອງເມືອງໄທ. ສະຫວັດດີຄັບຄຸນຄູ. ແຕ່ລະຄົນທຸກຄົນ ມື້ນີ້ມີແຕ່ຄົນສວຍໆ ໜ້າຮັກ ໜ້າຮັກຈ້ຳໆ ທັງນັ້ນເລີຍນະ. ເປັນຫຍັງວ່າຄຸນຄູເມືອງໄທເຖິງງາມຂະໜາດນີ້ທຸກຄົນ? ຢາກໃຫ້ທຸກຄົນໄດ້ເບິ່ງນຳບ່າວພິມໄປນຳກັນຈົນຈົບເລີຍທຸກຄົນນີ້. ເບິ່ງໄປແລ້ວກໍບ່າວພິມກໍຈະຖາມ ພູດຄຸຍກັບ FC ທຸກຄົນໄປເລີຍວ່າ ຄຸນຄູເມືອງໄທນີ້ ຢາກຮູ້ຄວາມໝາຍຢູ່ນະທຸກຄົນ ຜ້າທີ່ວ່າເຂົາມາມັດຄໍທີ່ເປັນສີແດງກັບສີນ້ຳເງິນແກ່ໆນີ້ທຸກຄົນ ສີຟ້າແກ່ໆນີ້ ເຂົາຮຽກວ່າຄຸນຄູກ່ຽວກັບອະໄລທຸກຄົນ ສອນກ່ຽວກັບອະໄລນະ ເພາະວ່າມີຫຼາຍຊຸດກັນເລີຍ. ເອີຍ ສວຍມາກ. ມາອີກຕື່ມຄຸນຄູຄົນໜຶ່ງນະຈ໊ະ. ແຕ່ລະຄົນນີ້ ໂອ້ໂຫ ຍິ້ມຫວານມາກທຸກຄົນ. ມີໃຜຄິດຄືບ່າວພິມເດີທຸກຄົນວ່າງາມກັນຫຼືບໍ່ນະ? ແຕ່ອີກຢ່າງໜຶ່ງນະທຸກຄົນ ບ່າວພິມສະດຸດຕາສຸດໆ ກໍຄືໄວອາຍຸຂອງອັນຄຸນຄູທີ່ບ່າວພິມໄດ້ໄປເຈີຄລິບມານີ້ນະ ເບິ່ງຈາກໜ້າຕາແລ້ວເຂົາອາຍຸແບບເດັກມາກນະທຸກຄົນ ເໝືອນກັບ 20 ຕົ້ນໆ ຫຼືວ່າປະມານບໍ່ເກີນ 25 ປະມານນັ້ນແຫຼະ. ເພາະວ່າແຕ່ລະຄົນນະທຸກຄົນ ໜ້າຮັກແຮງ ແລ້ວກໍສວຍແຮງ ແລ້ວກໍຜິວພັນຜ່ອງໃສ ໜ້າຮັກ ອ່ອນໄວ ນີ້ ເປັນແບບນີ້ ບ່າວພິມກໍຂໍຝາກເນື້ອຝາກຕົວເດ້ນະຄຸນຄູ. ຄຸນຄູຄັບ ບ່າວພິມເປັນບ່າວລາວ ຂໍຝາກເນື້ອຝາກຕົວເດີ. ຢາກຈະໃຫ້ຄຸນຄູສອນ ໄມ່ໃຊ່ສອນໜັງສືນະ ສອນກ່ຽວກັບພາສາໃຈ. ມາເປັນກຸ່ມກັນເລີຍທຸກຄົນ. ໂອ້ໂຫ ສີ່ຄົນກໍສວຍກັນທັງນັ້ນເລີຍນະ. ຢ່າລືມທຸກຄົນ ຢາກໃຫ້ບ່າວພິມທຳຄລິບກ່ຽວກັບຫຍັງຂອງເມືອງໄທ ໂດຍສະເພາະແມ່ນໜຸ່ມໆ ສາວໆ ກ່ຽວກັບເມືອງໄທທີ່ວ່າໜ້າຕາດີນີ້ແຫຼະທຸກຄົນ. ທຸກອາຊີບກັນເລີຍ ຄອມເມັນກັນເຂົ້າມາ ດຽວພິມໄປຫາຄລິບມາທຳໃຫ້ດູນະທຸກຄົນ. ນີ້ ສາວແວ່ນ ສາວຄຸນຄູແວ່ນນະ ຄຸນຄູໃສ່ແວ່ນ. ມາຕໍ່ກັນທຸກຄົນ. ນີ້ ຄືນນີ້ກໍເປັນເສື້ອທີ່ຄຸນຄູໃສ່ ກໍເປັນເສື້ອສີເຫຼືອງນະທຸກຄົນ. ກໍຄືແບບສາມາດນຸ່ງໄດ້ຫຼາຍແບບກັນເລີຍນະ ຄຸນຄູເມືອງໄທ. ແຕ່ວ່າບໍ່ຕ້ອງໂຟກັສເສື້ອທຸກຄົນ ໂຟກັສໜ້າຕາຂອງຄຸນຄູ. ແຕ່ລະຄົນນີ້ ໂອ້ໂຫ ສວຍມາກ ສວຍມາກນະຈ໊ະ. ຖ້າວ່າມັກ ຢ່າລືມທຸກຄົນກົດຄອມເມັນຫົວໃຈມາຫຼາຍໆ. ດຽວບ່າວພິມຈະທຳຄລິບຍາວໆໃຫ້ດູເລີຍ ເພາະວ່າຍັງຫຼາຍອາຊີບແຮງທີ່ບ່າວພິມໄປເຈີມານະທຸກຄົນ. ໂອ້ໂຫນະ ດັງຄົມມາກທຸກຄົນ. ຮູບໜ້ານີ້ແບບ ໜ້າຕານີ້ແບບ V shape ເປັນຮູບຕົວ V ເລີຍນະທຸກຄົນ. ສວຍມາກ ໜ້າແບບອິນເຕີແຮງນະທຸກຄົນ ຄຸນຄູທ່ານນີ້. ວ່າ ເປັນຍັງໄງທຸກຄົນ ຫົວໃຈກະຊຸ່ມກະຊວຍກັນຫຼືຍັງ? ນີ້ກໍມາເປັນແກ້ງເລີຍທຸກຄົນ. ໂອ້ຍ ແກ້ງຄຸນຄູ ຢາກຈະເປັນນັກຮຽນ ໜີຮຽນແລ້ວໃຫ້ຄຸນຄູຕີ ນີ້ ມີຄອມເມັນໜຶ່ງທີ່ບ່າວພິມໄປເຈີມາ ບໍ່ແມ່ນຄອມເມັນໜຶ່ງແຫຼະ ເກືອບ 10 ຄອມເມັນແຫຼະ. FC ຄອມເມັນວ່າ ຊ່ວງນີ້ບ່າວພິມປ່ຽນໄປນະ. ເ ປ່ຽນຈາກການທຳຄລິບນີ້ແຫຼະທຸກຄົນ, ກະທຳຫຼາຍໆແນວນະ ເພື່ອຈະໃຫ້ຖືກໃຈ FC ທີ່ວ່າຕິດຕາມບ່າວພິມມາຫຼາຍຄົນ. ເພາະວ່າຫຼາຍຄົນກໍຕິດຕາມມາຈາກການທຳຄລິບຂອງສາວລາວຂອງບ່າວພິມໃນເມື່ອກ່ອນເດ້. ຊ່ວງນີ້ກໍອາດຈະທຳຄລິບກ່ຽວກັບສາວເມືອງໄທໃຫ້ເບິ່ງກ່ອນທຸກຄົນ. ແຕ່ວ່າສາວລາວນີ້ກໍຍັງມີຫຼາຍ, ດຽວບ່າວພິມຈະທຳຄລິບໃຫ້ດູທຸກຄົນ ກ່ຽວກັບອາຊີບຂອງສາວລາວທີ່ວ່າໜ້າຕາດີໆ ສວຍໆ ໜ້າຮັກ ເໝືອນກັບຄົນໄທນີ້ແຫຼະ. ນີ້ທຸກຄົນ ຄຸນຄູໃສ່ແວ່ນ ໜ້າຮັກນະທຸກຄົນ, ແຕ່ລະຄົນກໍສາຍເອັນເຕີເທນທັງນັ້ນເລີຍ. ນີ້ໜ້າໃສມາກທຸກຄົນ. ແບບນີ້ກະເປັນນັກຮຽນ, ຖ້າສົມມຸດບ່າວພິມເປັນນັກຮຽນກໍຄືຊິແບບໄປໂຮງຮຽນທຸກວັນ, ຕັ້ງໃຈຮຽນ, ໄປຕັ້ງແຕ່ເຊົ້າ, ແລ້ວກໍເລີກຮຽນກໍຈະເລີກຊ້າກວ່າເພື່ອນ. ບໍ່ແມ່ນຫຍັງນະທຸກຄົນ, ບ່າວພິມກະ ພູດໄປກໍບໍ່ຮູ້ວ່າທຸກຄົນຈະຄິດຄືບ່າວພິມຫຼືບໍ່ນະ, ກໍຄືເຂົາງາມແທ້ນັ້ນແຫຼະເນາະ ນະທຸກຄົນ, ກໍເລີຍວ່າຢາກເອົາຄລິບມາເຜີຍແຜ່ໃຫ້ເບິ່ງ. ແຕ່ລະຄົນກໍຍັງເປັນໄວແບບໃສໆກັນເລີຍນະ ຄຸນຄູຢູ່ທີ່ປະເທດໄທ. ຕໍ່ໄປກໍອາດຈະເປັນອາຈານໃຊ່ໄໝທຸກຄົນ? ບໍ່ຮູ້ວ່າອາຈານຢູ່ທີ່ມະຫາໄລນີ້ຈະສວຍຂະໜາດໃດນະທຸກຄົນ. ດຽວບ່າວພິມຕ້ອງໄປຫາຄລິບເບິ່ງກ່ອນ. ແຕ່ວ່າລະດັບອາຈານນີ້ກໍຄົງຈະເປັນຄົນທີ່ ດຽວລໍລຸ້ນນະ, ດຽວບ່າວພິມໄປຫາຄລິບເຈີກ່ຽວກັບອາຈານສອນມະຫາໄລຢູ່ທີ່ເມືອງໄທແລ້ວ, ຖ້າວ່າເຈີອາຈານສວຍໆ ໜ້າຮັກ ໃສໆ ດຽວບ່າວພິມຈະທຳຄລິບໃຫ້ດູກໍແລ້ວກັນ. ແຕ່ວ່າມື້ນີ້ມາຊົມຄວາມສວຍຂອງຄຸນຄູກັນກ່ອນນະຈະ. ບ່າວພິມກໍເຊື່ອວ່າຫຼາຍຄົນທີ່ວ່າເບິ່ງຄລິບຢູ່ຕອນນີ້ ກໍໂດຍສະເພາະກໍແມ່ນໜຸ່ມໆ ກໍຄົງຈະແບບຢາກຈະກັບໄປເປັນນັກຮຽນອີກຄັ້ງ. ນີ້ທຸກຄົນ ຄົນນີ້ ໂອ້ໂຫ ໜ້າຮັກໄໝ? ສ່ວນມາກກໍດັດຟັນກັນທັງນັ້ນເລີຍທຸກຄົນ. ສວຍມາກນະ, ພໍໃສ່ເຄື່ອງແບບຊຸດແບບຂອງຄຸນຄູແລ້ວກໍຍິ່ງດູດີ. ນີ້ທຸກຄົນ ຊຸດສີຊົມພູນີ້ ອັນນີ້ກໍເປັນຊຸດຂອງຄຸນຄູໃຊ່ໄໝທຸກຄົນ? ຊຸດສີຊົມພູ ເປັນຄ້າຍໆກັບຊຸດໄທນະ, ແຕ່ວ່າຕັດຊຸດອອກມາແບບລຽບຮ້ອຍ ແລ້ວກໍສວຍຫຼູສວຍງາມກັນເລີຍ. ຄົນດຽວກັນເມື່ອກີ້ແຫຼະ ແຕ່ວ່າມາຫຼາຍແບບນະທຸກຄົນ ກັບຄວາມງາມຂອງເຂົາ. ວ້າວ ເປັນຍັງໄງທຸກຄົນ? ຕອນນີ້ຫົວໃຈຂອງທຸກຄົນນີ້ອີ່ມເອມ ເຕີມຄວາມສຸກ ເຕີມສີຊົມພູເຂົ້າໄປນະຈະ. ທຸກສາຍອາຊີບຂອງເມືອງໄທນີ້ ບ່າວພິມກໍໄປສ່ອງມາຫຼາຍແລ້ວນະທຸກຄົນ. ບອກເລີຍວ່າມີແຕ່ຄົນໜ້າຕາດີທັງນັ້ນເລີຍ. ຕາມທີ່ຫຼາຍຄົນຄອມເມັນຫັ້ນແຫຼະວ່າ ຈິງໆນະບ່າວພິມ ຄົນໄທສ່ວນມາກ ໂດຍສະເພາະແມ່ນຄົນລຸ້ນໃໝ່ສະໄໝໃໝ່ຕອນນີ້ນີ້ແບບໜ້າຕາດີມາກ ສວຍມາກ ຫຼໍ່ມາກ. ບ່າວພິມກໍວ່າແມ່ນເລື່ອງຈິງເດີທຸກຄົນ ເພາະວ່າໄປເຈີມາເຍອະເລີຍ. ນີ້ທຸກຄົນ ຄຸນຄູທ່ານນີ້ກໍ ໂອ້ໂຫ ສວຍໃນເຄື່ອງແບບ. ມາຕໍ່ກັນອີກຕື່ມທ່ານໜຶ່ງທຸກຄົນ ອີກຕື່ມຄົນໜຶ່ງ. ໜ້າຮັກໄມ່ແພ້ກັນເລີຍ ຄົນລະແບບນະ. ສາວໄທແຕ່ລະຄົນກະ ສ່ວນຫຼາຍຄຸນຄູນີ້ທີ່ວ່າບ່າວພິມເອົາມານີ້ກະ ອາດຈະເປັນຄຸນຄູທີ່ເຂົາມີຄວາມສາມາດຫຼາຍໆຢ່າງກັນເລີຍນະທຸກຄົນ. ໂດຍສະເພາະກໍຄືການທຳຄລິບ ທຳຄອນເທັນໃຫ້ກັບຕົວເອງນີ້ແຫຼະ. ຫຼັງຈາກທີ່ວ່າອາດຈະວ່າງຈາກການສອນ ແລ້ວກໍເອົາມາຖ່າຍຄລິບ ແລ້ວກໍທຳຄອນເທັນຕ່າງໆ. ທີ່ຈິງຢູ່ໃນຊ່ອງຂອງເຂົານັ້ນທຸກຄົນ ຢູ່ໃນແອັບໜຶ່ງຫັ້ນແຫຼະ ເຂົາຈະມີຫຼາຍຄອນເທັນເລີຍ. ແຕ່ວ່າພິມກໍພະຍາຍາມເລືອກເອົາຄລິບທີ່ແບບເຫັນໃບໜ້າສວຍໆຂອງຄຸນຄູແຕ່ລະຄົນມາໃຫ້ເບິ່ງ. ແຕ່ວ່າຕົວຈິງເຂົານີ້ຄວາມສາມາດລົ້ນເຫຼືອເລີຍທຸກຄົນ ໃນການສອນ ແລ້ວກະອີກຫຼາຍຢ່າງ. ໜ້າຕາກະອັນດັບທັອບ ອັນດັບຕົ້ນໆຢູ່ແລ້ວ ຄວາມສາມາດກໍບໍ່ແພ້ກັນນະທຸກຄົນ. ນີ້ ໂອ້ໂຫ ຄົນນີ້ ສາວແວ່ນ ຄຸນຄູຄັບ ຜົມກໍໃສ່ແວ່ນນະຄັບ. ກ່ຽວອະໄລວະ? ນີ້ທຸກຄົນ ນີ້ກໍເປັນຊຸດຄ້າຍໆກັບຊຸດໄທນະ ແຕ່ວ່າຄຸນຄູເຂົາກໍໃສ່ໄດ້. ກໍຄືເມືອງໄທສາມາດໃສ່ຊຸດໄທ ຊຸດຫຍັງໄປສອນໄດ້ໃຊ່ໄໝທຸກຄົນ? ໄມ່ໃຊ່ແຄ່ຊຸດຢູນິຟອມຂອງຄຸນຄູເທົ່ານັ້ນໃຊ່ໄໝ? ຈົບໄປແລ້ວທຸກຄົນ ໄມ່ຢາກຈະຈົບເລີຍອະ ເພາະວ່າຢາກດູນານໆ. ນີ້ ຂອບຄຸນຫຼາຍໆທຸກຄົນ ຂອບຄຸນທີ່ວ່ານັ່ງອົມຍິ້ມ ແລ້ວກະດູຄລິບຂອງຄຸນຄູເມືອງໄທໄປຈົນຈົບກັບບ່າວພິມນະທຸກຄົນ. ແຕ່ລະຄົນແຕ່ລະທ່ານນີ້ບອກເລີຍວ່າ ໂອ້ໂຫ ສວຍຈິງໆນະທຸກຄົນ ແລ້ວກະໜ້າຮັກ ຄວາມສາມາດລົ້ນເຫຼືອ. ຜູ້ໃດໄປເຈີຄຸນຄູຢູ່ໂຮງຮຽນ ຫຼືວ່າທ່ານໃດທີ່ວ່າແບບໄປສົ່ງລູກສົ່ງຫຼານໄປໂຮງຮຽນ ແລ້ວເຈີຄຸນຄູສວຍໆ ກໍຢ່າລືມຄອມເມັນບອກບ່າວພິມກໍໄດ້ນະທຸກຄົນວ່າ ຄຸນຄູເມືອງໄທສວຍກັນແບບນີ້ຈິງໆໃຊ່ໄໝ? ອັນນີ້ເປັນຄຸນຄູປະຖົມນະທຸກຄົນ ແລ້ວກະມີຄຸນຄູອະນຸບານ ຖືວ່າໜ້າຮັກທຸກຄົນນະ. ຊື່ນໃຈ. ຂອບຄຸນຫຼາຍໆທຸກຄົນ ແລ້ວກະເຈີກັນຄລິບໜ້າເດີ. ຂອບຄຸນຈິງໆ.